ଅଛି, ଦେଖ। ତୁଇ ଭାଇ ଶାଗ୍ ଦୁଇଟା ଘିନଛୁ କେଁ ଦେଖ ତ, ମୋର୍ ଥି ଘିନଛୁ। ଭାଇ ଶାଗ୍ ତମେ ଖାଲି ଏକଲା ଘିନଛ କେଁ ଭାଇ ଶାଗ୍? ବାଇଗନ୍ ତମେ ଘିନିଛ କେଁ? ମୁଇଁ ବାଇଗନ୍ ଘିନିଛେ, ଆମର୍ ଗାଁ ନୁ ଦୁଇଟା ଘିନିଛେ। ଓହୋ। ଯା, ମୁଇଁ ମା କସମ ରେ ଭାଇ। ମୋର୍ ମୁନା ଦାଦା ହୋ, ମୁଇଁ ବାଇଗନ୍ ଘିନିଛେ। କୋଦେଲ ବି ଅଛି, ତୋର୍ କୋଦେଲ ଅଛେ କେଁ? କୋଦେଲ ଆର୍ ନି ଥିଲେ? ଆର୍ ମୋର୍ ଥି କୋଦେଲ ଥିଲେ କେନ୍ତା ହେବା କହ? ମୁଇଁ କୋଦେଲ ଘିନିଛେଁ ମୁଇଁ। ତୁଇ ନି। କାଣା? ଜବରଦସ୍ତି, ମୁଇଁ ଘିନିଛେଁ, ଜବରଦସ୍ତି ନି ହେବା ମୋର୍। ଦେ, ରଖିଦେ, ଛାଡ଼, ଛାଡ଼, ଉଠ, ଛାଡ଼। କାଇଁ ଛାଡ଼ବେ? କାଇଁ ଛାଡ଼ବେ? ମତେ, ହେଁ? ତୋର୍ ନି ସେ ତୁଇ ମୁଡ଼ା ଖେଲା ରଖିଛୁ। କେନ୍ ଗାଁର ତମେ ଯେ? ମୁଇଁ ମେସନାର ରେ। ହେଁ? ମେସନାର ହେ। ତୁଇ କେନ୍ ଗାଁର ଯେ? ହେତେ ଦୂର ମୁଇଁ ପାଟନାଗଡ଼ର ପାଖ। ହଁ, ପାଟନାଗଡ଼ ପାଖ ତ। ହେତେ ଦୂର ମୁଇଁ ପାଟନାଗଡ଼ର ପାଖର ସେ ମେସନା ଲୋକ୍, ତୁଇ କହୁଛୁ। स्टॉप, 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 जरा पीछे लेना। जरा ज़ूम करो उस पर।